ཡ་ཇུ་ལེ། ལྷན་རྒྱས་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡོད། དེ་ནས་ཡང་གོ་མ་སྐྱབས་འགྲོ་དང་སེམས་བསྐྱེད་གཉིས་ལ་དེ་ད་ཐུགས་བསམ་གསལ་ལ་མཛད། ད་གོ་མ་ང་ད་སྐྱབས་འགྲོ། སངས་རྒྱས་ཆོས་དགེ་འདུན་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ། དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་བར་དུ་ང་ཞའི་སྐྱབས་བཅོལ་ལ། དེ་སོང་པ་སང་ཉེ་ཞའི་སྐྱབས་པ་མཛོད་ཅིག་བསམ་སྟེ། འོ་དེ་ཟུག་གི་སྐྱབས་བཅོལ་ལ་མཛད། དེ་ནས་སེམས་བསྐྱེད། ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་འདིས་གཙོས་པའི་དེ་ནས་དགེ་བ་གང་དང་གང་བསྒྲུབས་ན་ཡང་སེམས་ཅན་ཐམས་ཅད་ལ་ཕན་པའི་དེ་ནི་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་ཡིན་བསམ་སྟེ། འོ་ད་དེ་ཟུག་གི་བྱང་ཆུབ་མཆོག་ཏུ་སེམས་བསྐྱེད་དེ་མཛད། དེ་ནས་རྗེ་བཙུན་མི་ལ་ཁོང་ང་དེ་ནས་སོག་ལ་ད་ཅི་ད་བི་ནང་ལ་བྱང་ཕྱོགས་མུན་པའི་སྨག་རུམ་ནས། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ཟེར་ཏེ་ད། རྗེ་བཙུན་མི་ལ་རས་པ། དེ་ནས་ཉེ་རང་ཆོས་ཀྱི་ཆེད་དུ། དེ་ནས་ཙམ་ཞིག་དཀའ་བ་སྤྱད། དེ་ནས་ཙོགས་ཤིག་བརྩོན་འགྲུས་མཛད། དེ་ཙོགས་ཤིག་བརྩོན་འགྲུས་ཤིག་ང་ཞའང་དེ་ནས་ཆོས་སི་ཕི་ཡ། བརྩོན་འགྲུས་ཅོ་ཐུབ་ཅེས་དཀའ་བ་སྤྱད་ཐུབ་པ། དེ་ནས་དཀའ་བ་སྤྱད་དེ། དེ་ནས་ཚེ་གཅིག་ལུས་གཅིག་ལ་སངས་རྒྱས་པ་ཞིག་ཉེ་རང་དེ་ནས་བྱིན་གྱིས་བརླབ་པར་མཛད་དུ་གསོལ་ཟེར་ཏེ། ད་དེ་ཟུག་གི་གསོལ་བ་ཅིག་བཏབ་པ་མཛད། དེ་ནས་ད་མདང་དེ་འདྲ་དུ་ཞིག་ཞུས་ན། དེ་ད་མདང་ད་མར་པ་ལོ་ཙཱ་ཁོང་ཡུལ་མི་ངོ་ནས་དམག་སླེབས་པ་སང་དམག་དེ་ཁོང་ད་སྤྲུལ་པའི་དམག་བཏུལ་ཏེ་དེ་ཁོང་ད་ཁ་ཅིག་སྦྱིན་བདག་གྱུར། ཁ་ཅིག་སློབ་མ་གྱུར་ཏེ། ད་དེ་ཟུག་ཞིག་གྱུར་ར་མཛད། དེ་ནས་དེའི་སྐབས་སུ་གཙང་རོང་གི་མི་སྟོན་ཚོན་པོ་ཟེར་ཏེ་ཁོང་སློབ་མ་ད་སློབ་མ་དྲག་ག་ཞིག་དེ་ནས་བདེ་མཆོག་གི་དབང་ཆེན་ཞུ་བ་སྐྱོད་དེ་ཅི་འདུག་དེ་ནས་ཡུམ་མེ་ད་ད་ལན་ཁྱོད་རང་དབང་ཐོབ་པ་ཞིག་བྱོས་གསུངས་མཁན་ཅིག་འདུག་དེ་ནས་ཁོང་ཡང་རྗེ་བཙུན་མི་ལ་ཁོང་རང་ཡང་ཐུགས་བསམ་ལ་ཡང་ད་ད་ལན་ང་ཡང་དབང་ཅིག་ག་ནས་ས་ལ་ཡོད་འགྲོ་ཅེས་ཟེར་ན། དེ་ནས་ངས་ད་ཁོང་མཁར་ཨེ་ཙམ་ཞིག་བརྩིགས། དེ་ནས་དེ་ཟ་ནས་རྡོ་དང་ས་དང་ཆུ་དེ་ནས་ཀ་ལག་དེ་ཀུན་ད་དེ་ཀུན་ད་ཁྱོང་ཅེས་ད་དེ་ཀུན་ན་ཟུག་ཅོ་ཅེས་ལ་མི་གཅིག་ཡ་དོ་མེད་པ་དེ་ནས་ང་རང་གཅིག་པུས་བཅོས་ཏེ་འོ་ད་བརྩིགས་ཏེ་ཡིན་པ་སང་ད་ལན་ཀ་ནས་དབང་བསྐུར་ཞིག་ཐོབ་པས་ན་བསམ་སྟེ་ཁོང་དེ་ནས་ཕྱག་ཕུལ་ཏེ། དེ་ནས་དབང་གྲལ་ལ་བཞུགས་སྐབས་དེ་ནས་བླ་མས་གསུངས་ཚུལ། དུས་ཆེན་ཁྱོད་རང་དེ་ནས་དབང་ཡོན་ཅིག་ཡོད་གསུངས་ཚུལ། དེ་ནས་ད་རྗེ་བཙུན་མི་ལ་རས་པས་ངའི་བླ་མ་ཉེ་རང་ཡང་དེ་ནས་མཁར་བརྩིགས་པིན། དེ་གསུངས་པ་སང་ཉེ་རང་ཡང་དེ་ནས་ང་ལ་མཁར་ཅིག་ལ་དབང་སལ་ཅེས་ཞལ་བཞེས་ཡོད་པིན། དེ་གསུངས་པ་སང་ང་དབང་གྲལ་ལ་བསྡད་པིན་ཞུས་སྐབས་དེ་ནས་བླ་མས་ཁྱོད་རང་དེ་མཁར་བརྩིགས་ཅེས་ཟེར། དེ་ཙམ་ཞིག་གིས་དེ་ནས་ངས་རྒྱ་གར་ནས་ཀ་ལཱས་མང་པོ་བརྒྱབ་སྟེ་ཁྱོངས་ཀ་ནས་དེ་ནས་དབང་དང་གདམས་ངག་མི་ཐོབ། ཁྱོད་རང་དབང་ཡོན་ཡོད་ན་ཁྱོངས། དེ་མན་ན་གསང་སྔགས་ཟབ་མོའི་དབང་གྲལ་ལ་མ་བསྡད་གསུངས་ཏེ་འགྲམ་ལྕག་ཞིག་བརྒྱབ་སྟེ་འོ་ཧྲ་ནས་བཟུང་སྟེ་ཕི་ལོག་གཏོང་རྒྱག་དེ་ནས་ཁོང་སེམས་མ་ཧྲན་ཏེ་སེམས་ཚེ་ཡོངས་ཏེ་ད་ལྟ་རང་དེ་ནས་ཤི་སོང་ན་ཅི་ག་ཆ་ཆེ་ར་བསམ་སྟེ་མཚན་ཚེ་རིང་སྔོན་རྗེས་བཞུགས་ས་ནས་ཅི་འདུག་དེ་ནས་དེ་ཚེ་ནས་ཡུམ་ཕེབས་ཏེ་དེ་ནས་བླ་མ་ཁོང་གི་སྤྱི་བཏང་ནས་ནམ་རྒྱུན་ནས་ཁོ་རྒྱ་གར་ནས་ཁྱོངས་ཀ་ནས་དེ་ནས་ཆོས་པོ་ད་ངས་སེམས་ཅན་ལ་ཕན་ན་བསམ་སྟེ་དེ་ནས་ངས་ད་རྒྱ་གར་ནས་དེ་ནས་བོད་ལ་ཆོས་ཁྱོངས་པིན་གསུངས་ཏེ། དེ་ནི་སྐུ་མདུན་ལ་ཁྱི་ཞིག་བྱུང་ན་ཡང་ཁོང་ཁྱིའི་ཆོས་བཤད་དེ་དེ་ནི་བསྔོ་བ་དང་དེ་ཚོ་གི་མཛད་འདུག་པ་ཡིན་ན་ཡང་ཁྱོད་རང་དེ་ནི་ཅི་ཐུགས་རྗེ་མི་འཛིན་ཅེས་པོ་ཅི་ཡིན་ཅང་ཤེས་ཅེས་མི་འདུག། ཡིན་ན་ཡང་ད་ཁྱོད་རང་ལོག་ལྟ་མ་བཅོ་གསུངས་ཏེ་དེ་ནི་སེམས་གསོ་མཛད་མཁན་ཅིག་འདུག། དེ་ནི་ཡང་ཐོ་རེ་ཙོགས་དེ་ལམ་མ་སྐྱོད་དེ། དེ་ནི་ད་མཐུ་ཆེན་ཁྱོད་རང་གནས་སྐབས་ཁྱོད་རང་མཁར་རྩིག་ཅེས་དེ་བོར་ཏེ། དེ་ནི་ཁྱམས་ཀ་བ་12ཡོད་མཁན་ཅིག་དང་ཡོད་མཁན་བཙན་ཁང་དང་བཅས་པ་ཞིག་བརྩིགས། དེའི་ཚར་ཞིག་དེ་ནི་ཁྱོད་རང་དགོངས་དང་གདམས་ངག་སྟེར་ཡིན་གསུངས་ཀྱག། དེ་ནི་ཡང་ཁོང་གི་ཁྱམས་དེ་བོ་བརྩིགས་ཏེ་དེ་ནི་ད་གང་ལྟར་ཁྱམས་ཡང་ཧ་ལམ་ཚར་གྱི་མ་བྱས་ཡང་དོལ་གྱི་མཚོ་ཐུབ་དབང་ངེ་ད་ཁོང་རང་ཡང་སློབ་མ་དྲག་ཅིག་ཡིན་ནོག་པ། ཁོང་ཡང་དག་ས་མར་པ་ལོ་ཙཱ་ཁོང་སྐུ་མདུན་ལ་གསང་འདུས་སི་དེ་ནི་དབང་ཆེན་ཞུ་བ་སྐྱོད་དེ་ཅི་ད། དེ་ནས་ཡང་ཡུལ་མི་སོང་བ་ཚོ་ད་ལན་ད་ཁྱོད་རང་དབང་ཐོབ་ཅེས་ཤིག་ཐོབ་ཅེས་ཟེར་ཏེ་ཐབས་ཤིག་ག་ན་མེད་བཅོན་གསུངས་ཏེ་དེ་ནས་ཡུལ་མི་རྗེ་བཙུན་མི་ལ་མར་དང་སྣམ་བུ་དང་དེ་ནས་ཟངས་ཆུང་ཞིག་ས་ཧན་ཅིག་ད་དེ་ནས་དེ་བོ་བླ་མ་མར་པ་ཕུལ་ཏེ་དབང་གྲལ་ལ་བཞུགས་མཁན་ཅིག་འདུག། དེ་ནས་ཡང་བླ་མས་གསུངས་ཚུལ་མཐུ་ཆེན་ཁྱོད་རང་དབང་ཡོན་དབང་གྲལ་ལ་འདའ་ཅེས་ཟེར་བའི་དབང་ཡོན་ཅི་ཡོད་གསུངས་ཀྱག། ཡང་རྗེ་བཙུན་མི་ལ་རས་པས་ཞུས་ཀྱག། འོ་ན་དག་ས་ཉེ་རང་ངི་ཕུལ་མཁན་ནི་མར་དང་དེ་ནས་སྣམ་བུ་དང་ཟངས་དེ་བོ་ནི་ཡིན་ཞུས་ཀྱག། དེ་བོ་ད་ང་རང་ནོར་ཡིན་ན་ང་རང་སྦྱིན་བདག་གུན་ནི་ང་ཕུལ་མཁན་ནི་ནོར་ཡིན་ན་འོ་ངའི་ནོར་ཡིན། ཁྱོད་རང་དབང་ཡོན་མི་ཆོག། འོ་ཁྱོད་རང་དེ་ནི་ཁྱོད་རའི་ནོར་ཡོད་ན་འོ་ཁྱོང་། དེ་མ་ནི་ཨི་དབང་གྲལ་ལ་མ་འདའ་གསུངས་ཏེ་ཡང་བཞེངས་ཏེ་བཀའ་བཀྱོན་སལ་ཏེ་མ་ནི་མདོག་ཆུང་བཏང་སྟེ་དེ་ནི་ཕུལ་ལ་བཏོན་ཀྱག། དེ་ནི་ཡང་དེ་ཟ་ནེ་ཁོང་སེམས་ཕམ་སྟེ་མ་ནི་དག་ས་རང་ས་ཐིམ་ན་ཅི་ག་ཆ་ཅེས་ར་བསམ་སྟེ་འོ་དེ་ཟུག་གི་ད་མ་ནི་སེམས་ཧྲ་འདྲེ་སྐྱོ་ག་ནི་ཅི་དོ། དེ་ནི་ཁོང་ཡང་ཐུགས་བསམ་ལ་ད་ངས་སྔར་ལ་མཐུ་དང་སེ་ར་དང་ད་དེའི་རྣམ་སྨིན་ཞིག་ཡིན་མཁན་མ་ནི་བསམ་ཀྱག། ད་ཡང་ན་ནི་ང་ཆོས་མ་ནི་ཡོང་ཅེས་མི་འདུག་བསམ་སྟེ་བླ་མས་མཁྱེན་ཏེ་ཡིན་མཁན། ཡང་ན་ནི་བླ་མ་ཁོང་རང་དེ་ནི་ཐུགས་རྗེ་ཆུང་སྟེ་ང་དེ་ནི་ཆོས་མ་སལ་ལ་ཡིན་མཁན། ད་གང་ལྟར་ནའང་ད་ཆོས་མེད་པའི་མི་ལུས་སྡིག་ཅན་སོན་ཏེ་ད་དེ་ཅི་བྱོན་བསམ་སྟེ་མ་ནི་རང་མེད་བཅོ་དགོས་ཤེས་འདུག་བསམ་སྟེ་ད་དེ་ཚོའི་བསམ་པ་ཚོ་རང་མེད་བཅོ་དགོས་ཤེས་འདུག་བསམ་སྟེ་ཡོད་ཟེར་ནས་དེ་ནས་ཡང་ཡུམ་སྐྱོད་དེ། འོ་ཚོགས་ཤིག་ཚོགས་ཨ་ཟུག་ཚོགས་སྐལ་ཞིག་སལ་བ་ཡིན་ཏེ་ད་ཚོགས་སྐལ་ཞིག་སལ་ཏེ་དེ་ནས་ཡང་སེམས་གསོ་མང་པོ་མཛད་དེ་ཡིན་ཅིག། ཡིན་ནའང་ད་ཁོང་སེམས་སྡུག་སྟེ་ཚོགས་ཟ་ཅེས་སི་བསམ་བློའང་དོར། དེ་ནས་མ་ནི་མཚན་ཚེ་རེ་ངུ་ཡིན་ཅིག་བཞུགས་མཁན་ཅིག་འདུག། དེ་ནས་ཡང་ཐོ་རེ་ཚོགས་ཏེ་བླ་མ་སྐྱོད་དེ། ད་ཁྱོད་རང་ད་འདི་བྱ་དེ་ཁྱམས་དང་དེ་འོ་དེ་མཁར་བོ་ཚང་མ་མཐར་ཁྱེར་པོ་ཞིག་བརྩིགས། དེ་ནས་ངས་ཁྱོད་རང་དབང་དང་གདམས་ངག་བོ་བཏང་ཡིན་གསུངས་ཏེ། སྐྱོད་མཁན་ཅིག་དང་དེ་ནས་ཡང་ཁོང་ཡང་མཁར་ལ་སོང་བརྩིགས་ཅེས་འགོ་བཙུགས་ཏེ། དེ་ནས་ད་ཁྱམས་དེ་གང་ལྟར་ཚང་མ་གྲུབ་སྟེ་ཡོད་ཚུགས། དེ་ནས་དེ་ཟ་ནེ་ད་ཁོང་ཡང་དེ་ཚང་ར་ཆོག་པ་གར་མ་ཅིག་རྨ་ཁ་ཅིག་བིང་མཁན་ཅིག་དང་དེ་སོང་པ་སང་ད་རྨ་ཁ་ཆེན་མོ་ཆེན་མོ་རྒྱབ་པ་གསུམ་ཐམ་པ་བིང་མཁན་ཅིག་འདུག། ད་དེ་རྨ་ཁ་གསུམ་དེ་དེ་ནས་རྣག་དང་ཁྲག་དེ་བོ་ཧྲ་འདི་ཛ་ག་ཅིག་དང་དེ་ནས་དེ་བོ་ད་ཡུམ་མ་ཞུས་ཀྱག། འུ་ཟུག་རྨ་ཁ་སོང་སྟེ་རག་དེ་ནས་ཁྲག་མ་ཏོན་རག། དེ་ནས་ད་ཡུམ་ཉེ་རང་ཡིན་ད་ང་ཆོས་ཟ་རོགས་མཛད་ཟེར་ཏེ་བླ་མ་ཞུ་རོགས་མཛད་ཟེར་ཏེ་ཡུམ་མ་ཞུས་ཀྱག། དེ་ནས་ཡུམ་ཡང་རྨ་བོ་ན་གཟིགས་ཏེ་དེ་ནས་ཁོང་སྤྱན་ཆབ་ཤོར་ཡག། མིག་ནས་མཆི་མ་ཏོན་ཡུམ་མ། དེ་ནས་ད་ཁོང་ཡུམ་བླ་མ་སྐུ་མདུན་ལ་སྐྱོད་དེ་ད་བླ་མ་ཞུས་ཀྱག། ད་ཉེ་རང་མཐུ་ཆེན་ནི་དེ་ནས་ད་ཨི་ཙམ་ཞིག་དེ་ནས་ཁ་ལས་མང་པོ་བཅོས་ཏེ་དེ་ནས་ལག་པ་དང་རྐང་པ་ཐམས་ཅད་དེ་ནས་རྨ་དང་དེ་ནས་སེར་ཀ་འུ་ཟུག་གས་ཏེ་འདུག། དེ་ནས་རྒྱབ་ལ་ནི་དེ་ནས་མགལ་མིག་གསུམ་ཐམ་པ་དང་རྨ་ཁ་ཆེན་མོ་ཆེན་མོ་གསུམ་ཐམ་པ་འུ་ཟུག་གི་བིང་སྟེ་དེ་ནས་དེ་བོ་ནས་རྣག་དང་ཁྲག་བསམ་གྱིས་མི་ཁྱབ་པ་མང་པོ་འཛག་འཛག་འདུག། ད་སྔོན་མ་ལས་བཅོས་ཏེ་དེ་ནས་རྟ་དང་བོང་གུ་བོ་ན་འོ་དེ་མགལ་མ་བྱུང་ཟེར་མཁན་ད་ངས་ཚོར་རང་ཚོར་མིག་གིས་ང་རང་མིག་གིས་མཐོང་མཐོང་ཡིན་ན་ཡང་མི་ཡ་འོ་དེ་ལས་སོ་སོ་བཅོས་ཏེ་མགལ་མ་བྱུང་ཟེར་མཁན་མ་ནི་ད་ས་ཚུགས་པ་ཚོར་རང་མི་ཤེས་མཐོང་ཡང་མི་ཤེས། ད་ཨི་མི་གུན་ནི་མཐོང་ན་ནི་ང་ཏང་ཁྲེལ་བ་ཆ་ཅེས་འདུག། ཉེ་རང་བླ་མ་ཆེན་མོ་ཞིག་བཞུགས་ཏེ་ཀྱག། དེ་སོང་པ་སང་ཉེ་རང་ཡང་ཞབས་འདྲེན་ནང་ཆ་ཅེས་འདུག། དེ་ནས་ཁོང་མཐུ་ཆེན་ཁོང་སྙིང་རྗེ་ཅེས་འདུག། ད་ཨི་བུ་འདི་ལ་ཆོས་ཤིག་ག་ནས་ཡང་སལ་ལ་མཛད། དེ་ནས་ཉེ་རང་ཡང་གོ་མ་མཁར་ཚར་ཏེ་དེ་ནས་ཆོས་སལ་ནས་ཟེར་ཏེ་ཉེ་རང་ཡང་དེ་ནས་ཞལ་བཞེས་བཟང་པོ་ཡོད་པིན། དེ་སོང་པ་སང་ད་ཉེ་རང་དེ་ཆོས་སལ་ལ་མཛད་ཞུས་ཀྱག། དེ་ དེ་ནས་བླ་མ་མར་པས་འོ་དེ་ངའི་མཁར་10་ཐོག་ཚད་10་ལོན་ཚར་ན་ངས་ཆོས་བཏང་ཟེར་ཏེ་ངས་ཟེར་བིན། དེ་སོང་པ་སང་དག་ས་10་མ་ཚར་ར་རྒྱག་པ་གསུངས་ཀྱག། དེ་10་སང་ལྷག་ཟེར་ཁྱམས་དང་དེ་ཀུན་བརྩིགས་སེ་ནག་པ་ཞུས་ཀྱག། ད་ཁྱོད་རང་མང་པོ་ཟེར་མ་ཟེར་ཅང་མེད་ཀྱག། མཁར་10་ཐོག་ཁེལ་ན་དེ་ནི་ངས་ཆོས་བཏང་ཡིན་གསུངས་ཀྱག། དེ་ཁོ་མ་སོང་སྟེ་འདུག་གསུངས་མཁན་གྱི་འདུག། འོ་མ་བིང་སང་དེ་ནི་མ་ནི་མ་ཅི་ལོ། རྒྱབ་ཚང་མ་མ་སོང་སྟེ་དེ་ནས་འདུག་ཞུས་ཀྱག། འོ་ན་ཁོ་ང་ཟ་ཙིག་ལམ་འགྲོ་གསུངས་ཀྱག་བླ་མ་མར་པས། དེ་ནས་ཡུལ་མི་འོ་ཁྱོད་རང་བླ་མ་མར་པའི་སྐུ་མདུན་ལ་ཤོག་གསུངས་ཨ་རག་གསུངས་ཏེ། དེ་ནས་ལམ་བཅུག་པ། དེ་ནས་ཁོ་ཡང་རྗེ་བཙུན་མི་ལ་བསམ་ཐུགས་བསམ་ལ་ད་ཆོས་ཤིག་ས་ཅན་གན་མ་ནས་བསམ་སྟེ་ཡང་སྐྱོད་ཀྱག། བླ་མ་མར་པའི་སྐུ་མདུན་ལ། དེ་ནས་དེ་ལས་པ་ཅིག་ཀ་རི་བུ་ག་ཟུག་མ་ཁ་འོང་མ་ཁ་བིང་ཀ་ནང་ཏོ་ནང་གསུངས་ཀྱག། དེ་ནས་དེ་འོན་གཟིགས་མ་ཕུལ་བ་རྒྱ་ལ་ཅིག་གཟིགས་ཏེ་སྟེང་ནས་ཁྱོད་རང་ཨི་སང་ལྷག་དེ་ནས་ངའི་བླ་མ་ནཱ་རོ་པ་ཁོང་དེ་ནས་དཀའ་ཆེན་12་དཀའ་ཕྲན་12་དཀའ་བ་མི་འདྲ་བ་24་དེ་ནས་སྐུ་ལུས་རང་གི་ཐོག་ཏུ་དེ་ཚོ་ཡི་དཔྱད་མཛད་དེ་དེ་ནས་བླ་མ་དེ་ན་མཛད་ཀྱག། ང་ཡིན་ན་ཡང་དེ་ནས་ང་རང་གཅེས་པའི་སྲོག་དང་ཕངས་པའི་ནོར་ལ་མ་ལྟ་ས་དེ་ནས་བླ་མ་ནཱ་རོ་པ་བསྟེན་ཏེ་ཡིན། དེ་སོང་པ་སང་ཁྱོད་རང་ཆོས་དགོས་ས་ཡོད་ན་ནི་ཡུས་མ་ཤ་ད་དེ་ཁྱོད་རང་དེ་མཁར་ལ་སོང་ཅོ་གསུངས་ཀྱག། དེ་ནས་རྗེ་བཙུན་མི་ལ་རས་པ་ཁོང་ཡང་ཐུགས་བསམ་ལ་ཡང་དེ་ནས་བདེན་བསམ་སྟེ་བདེན་བསམ་པ་ཞིག་བྱུང་ཀྱག། དེ་ནས་དེ་མ་བླ་མ་མར་པས་འོ་ད་དེ་མ་འོ་ན་དེ་ནས་འོ་ཟོ་གི་པ་ཏི་པ་ཏི་བསྡམས་ཏེ་དེ་ནས་ས་དང་རྡོ་བཀལ་ཏེ་དེ་ཚོ་ལ་ཅོ་གསུངས་ཀྱག། དེ་ནས་ད་རྒྱབ་ཚང་མ་མ་སོང་ཁན་ལ་དེ་ཚོའི་པ་ཏི་བསྡམས་ཏེ་ཅི་ཕན་ཀྱག་ཞུས་པ་དེ་དེ་ཁོ་མ་ཟེར་ན་ཁོ་ས་མི་ཆ་ཅེས་ཕན་ཀྱག་སོང་གསུངས་ཁན་ཅིག་ད། དེ་ནས་ད་བླ་མའི་བཀའ་ཡིན་ན་བསམ་ནས་ཡང་ས་རྡོ་ཀུན་བཀལ་ཅེས་ཁང་པ། ཙི་ག་མཛད་མཁན་ཅིག་འདུག། དེ་ནས་དེ་ཡོང་ད་བླ་མ་མར་པས་ད་ཁོང་རང་གཟིམ་ཁང་ནས་གཟིགས་ཏེ། བླ་མའི་ཅི་གསུང་བཀའ་བཞིན་སྒྲུབ་མཁན་ནི་སྐྱེས་བུ་མ་ནི་ངོ་མཚར་ཆེན་མོ་ཞིག་འདུག་བསམ་སྟེ་དེ་ནས་བླ་མ་མར་པ་ཁོང་རང་ཡང་ད་ཕག་ཏུ་ད་སྤྱན་ཆབ་ཤོར་ར་ཡིན་ཅིག་འདུག། ད་མདུན་དངོས་སུ་ད་ཁོ་ཁྲོ་བོ་ཚོགས་བཏུམ་དེ་ན་ཁྲོ་བོ་ཡིན་མཁན་ཚོགས་ཧྲོ་མཁན་ཚོགས་བཏུམ་དེ་ན་པ་ཡིན་ན་ཕག་ད་དེ་ཚོའི་ཁོང་ལ། འོ་མིག་ནས་མིག་ཆུ་ཤོར་ར་ཡིན་ཅིག་རྗེ་བཙུན་མི་ལ་རས་པའི་མཛད་པ་གཟིགས་ཏེ། དེ་ནས་ད་ཁོང་གིས་དེ་ཚོའི་ལ་ཆོས་པ་སང་ད་སྔ་ལ་ཡོད་མཁན་ནི་དེ་རྨ་ཁ་བ་ནང་རྒྱས་ཏེ་ཁོ་ནས་ཟུག་གཟེར་ཧྲན་ཏེ་བཏང་ཅིག་འདུག། དེ་ནས་ཡང་དེ་ཡུམ་མ་ཞུས་ཏེ་ད་རབ་བྱུང་ནས་ཆོས་ཤིག་ས་ར་མཛད་རོགས་ཞུ་རོགས་བྱས། དེ་ནས་མ་ནས་དེ་མ་བྱུང་ན་ཐ་མ་ཡང་དེ་ནས་རྨ་ཁ་དེ་མ་རྒྱལ་ཚུགས་པ་ང་སོ་སོ་ད་ཅི་ཟེར་གནང་བ་ཞིག་ཞུ་རོགས་བྱས་ཞུས་ཀྱག་ཡུམ་མ། དེ་ནས་ཡུམ་མས་འོ་ཟུག་ཞུས་པ་དེ་ནས་ད་བླ་མ་མར་པས་འོ་ད་ལས་ནུས་ན་ནི་དེ་ནས་བཅོས། ད་མ་ནུས་ན་ནི་དེ་ནས་ང་སོ་སོ་ད་ཅི་མ་ནས་ཅང་ཐབས་ཤེས་མེད་དེ་ནོག། ཆོས་ནི་ད་ས་ཐོབ་ཅེས་སི་རེ་བ་མ་བཅོ། མཁར་ཚར་ཏེ་སྟིང་ནས་མ་ནས་ཆོས་ཐོབ་ཅེས་སི་རེ་བ་མ་བཅོ་གསུངས་ཀྱག། དེ་ནས་ཁོང་ཡང་ད་རྨ་ཁ་དེ་མ་རྒྱལ་ཚུགས་པ་ང་སོ་སོ་བཞུགས་ཀྱག། དེ་ནས་ཡང་རྨ་ཁ་རྒྱལ་ལ་ཅིག་བླ་མས་ད་ཁྱོད་རང་མཁར་ལས་འོ་ཅོ་ཅེས་སི་དང་དུས་ཚོད་སོང་འདུག་གསུངས་ཀྱག། དེ་ནས་ཡང་མཁར་ལས་ཙི་གན་ཅིག་འདུག། དེ་ནས་ཡང་དེ་ཟ་ནས་ཡུམ་མས་ད་རྗེ་བཙུན་མི་ལ་རས་པ་སོང་ཙོག་ད་ང་ཏང་ངིས་ཀ་འོ་ཆོས་ཐོབ་ཅེས་སི་ཐབས་ཤེས་ཤིག་ཅོ་ཡིན་སོང་ཙོག། དེ་ནས་ད་ཡུམ་མས་ད་ཁོང་གཉིས་ད་ན་ཏྲ་ཙོགས་ཤིག་འཁྲབ་ཅེས་སི་ཨ་ཟུག་ཅོ་མཛད་མཁན་ཅིག་ད་ཁྱོད་རང་ཡུམ་མས་གསུངས་ཀྱག། ད་ཁྱོད་རང་ཡིན་ནི་ཆ་མཁན་ཙོགས་ཅོས། དེ་ནས་ངས་མ་ཆ་མ་ཆ་ཟེར་ཏེ་ཨ་ཟུག་ཤུལ་བཏབ་མཁན་ཙོགས་ཤིག་ཅོ་ཡིན། འོ་དེ་བླ་མ་གཟིགས་ས་ཞིག་འོ་དུ་སོང་སྟེ་དེ་ང་ཏང་ངིས་ཀ་འོ་ཟུག་འཁྲབ་ཡིན་གསུངས་ཏེ་དེ་ནས་ཁོང་གཉིས་ཀ་འོ་དེ། ད་རྗེ་བཙུན་མི་ལ་རས་པའི་ཕེ་ཞིག་སྒྱེའུ་ཞིག་གང་བརྒྱངས་ཏེ་དེ་ནས་དེ་ཀ་ཁོང་རང་དཔེ་ཆ་དེ་ཨ་ཟུག་ག་ཁུར་ཏེ་དེ་ནས་ད་དེ་ཀུན་རྒྱབ་པ་ཁུར་ཏེ་ཆ་མཁན་ཙོགས་ཅོ་ཀྱག་ན། དེ་ནས་ཡུམ་མས་དེ་མ་ཆ་ད་མ་ཆ་དག་ས་མ་ཆ། དེ་ནས་བླ་མས་འོ་ཞག་ཞིག་ཁྱོད་རང་སོང་ཆོས་ས་ལྷག་ཉེ་ཡང་ཉེ་ཞུ་རོགས་ཅོ་ཡིན། ད་དག་ས་མ་ཆ་ཇུ་ཇུ་ཟེར་ཙོགས་ཤུལ་བཏབ་མཁན་ཙོགས་ཅོས་ཀྱག། དེ་ནས་དེ་བླ་མས་གཟིགས་སོང་ཙང་ཁྱེད་ཅག་ཡིན་ཟེར་ཅི་ཅོས་གསུངས་ཀྱག། དེ་ནས་ཡུམ་མས་ད་དུས་ཆེན་གོང་ནས་ད་ཆོས་མ་ཐོབ་པ་ད་ཤི་ཅེས་འཇིགས་ཏེ་དེ་བླ་མ་གཞན་རྩ་ལ་ཆ་ཟེར་ནས་ཆ་རུག། དེ་ནས་ངས་ཁོ་མ་ཆ་ཟེར་ཏེ་ཡིན་ཟེར་ཀྱག། དེ་ནས་བླ་མ་མར་པ་ཁ་ཐོག་གཟིམ་ཆུང་ནས་ཕི་ལོག་ཐོན་ཏེ་སྐྱོད་དེ་རྗེ་བཙུན་མི་ལ་འགྲམ་ལྕག་མེ་འབར་ཞིག་རྒྱབ་མཁན་ཅིག་ད། དེ་ནི་འགྲམ་ལྕག་མེ་འབར་ཞིག་བརྒྱབ་སྟེ་དེ་ནི་ཁྱོད་རང་དང་པོ་ང་ས་འོང་ས་ནས་དེ་ནི་ལུས་ངག་ཡིད་གསུམ་ཕུལ་ཟེར་ཏེ་ལུས་ངག་ཡིད་གསུམ་ང་ ཁྱོད་རང་ངི་ལུས་ངག་ཡིད་གསུམ་དེ་ང་རང་དབང་ཆ་ཡོད་པ་སང་ཁྱོད་རང་ལུས་ངག་ཡིད་གསུམ་དེ་དུམ་བུ་བརྒྱད་གཏུབ་སྟེ་བོར་ན་ཡང་ང་དབང་ཆ་ཡོད་ཀྱག། གལ་ཏེ་ཁྱོད་ཡིད་ནས་ཆ་ན་ཡང་དེ་ནི་ངའི་ནང་ནས་ཕེ་བསྐོར་ཏེ་ཆ་ཅེས་སི་རྒྱུ་མཚན་ཅི་ཡིན་ཤོད་གསུངས་ཏེ་མོ་ནི་རྒྱལ་གྱིན་ཚོགས་པ་རྡུང་མཁན་འདི་དོ། དེ་ནི་ཕེ་སྒེའུ་ཁང་འཁོར་ཏེ་ཡོད་མཁན་དེ་འཕྲོག་སྟེ་ཁྱེར་ཏེ་ནང་ལ་ལོག་སྟེ་སྐྱོད་མཁན་འདི་འདུག། དེ་ནི་ཁོ་རང་ཤིན་ཏུ་སེམས་ཕམ་པོ་ཞིག་བྱུང་། དེ་ནི་ཅི་མཚན་ཚེ་རིང་སྔོན་གྱི་ཡུལ་མཁན་གྱི་དོ། དེ་ནི་ད་ཡུལ་མེད་ད་སོང་ཙུག་ད་གནས་སྐབས་ང་དང་ཐབས་ཤེས་ཅི་ཞིག་བཅོ་ན་ཡང་བླ་མས་ཁྱོད་ཆོས་སལ་གྱི་མི་ནུག། དེ་སོང་པ་སང་ངས་ཁྱོད་རང་ཆོས་ཤིག་བཏང་ཡིན་གསུངས་ཏེ་དེ་ནི་ཡུལ་མེད་རྡོ་རྗེ་ཕག་མོའི་སྒོམ་ཐབས་ཤིག་ཁོང་ཟུག་ལབ་མཁན་གྱི་དོ། དེ་ཁོང་དེ་སྒོམ་པ་ཁོང་ཉམས་མྱོང་དང་དམིགས་བསལ་ཅིག་མ་སྐྱེས་ན་ཡང་དེ་སེམས་ལ་ཤིན་ཏུ་ཕན་པ་ཞིག་བྱུང་གསུངས་ཏེ། དེ་ནི་ཁོང་ད་གང་ལྟར་དེ་ཡང་ཡུལ་མི་བཀའ་དྲིན་ཡིན་བསམ། དེ་ནི་ཡུལ་མི་མ་ནི་ཞབས་ཕྱི། ཡུལ་མི་ད་ལས་ཅི་ཡིན་ན་དེ་བ་ནི་ཞབས་ཕྱི་ཞུ་ས་ནི་ཅི་དོ། དེ་ནི་ད་དེ་ཟ་ནི་ཁོང་བསམ་པ་ལ་རྗེ་བཙུན་མི་ལ་རས་པ་ཁོང་ཐུགས་བསམ་ལ་ད་བླ་མ་གཞན་མ་ཞིག་རྩ་ལ་ཆ་དགོས་ཤེས་འདུག་བསམ་མཁན་ཅིག་འདུག། དེ་ནི་ཡང་བསམ་བློ་རྒྱ་ལ་ཅིག་བཏང་ཅིག་ད་ཚེ་གཅིག་ལུས་གཅིག་ལ་སངས་རྒྱ་ཤེས་ཟེར་དེ་ནི། གདམས་ངག་ནི། འོ་ད་བླ་མ་མར་པ་ཁོང་ས་མ་ནི་གཞན་མ་སུ་གཅིག་ས་མེད་ཅེས་འདུག། དེ་སོང་པ་སང་ད་ཚེ་གཅིག་ཡིན་ན་མི་ཚེ་ན་དེ་ང་སངས་མ་རྒྱས་ན་ནི་སྐྱེ་བ་ཕྱི་མ་ནི་ང་ངན་སོང་ང་ཆ་ཅེས་ལ་བསགས་ཚར། འོ་དེ་སོང་པ་སང་ད་བླ་མ་ནཱ་རོ་པ་གིས་དེ་ནི་དཀའ་བ་སྤྱད་མཁན་ཚོ་ངའང་དཀའ་བ་སྤྱད་དེ་བླ་མ་ཐུགས་མཉེས་ཅེས་ཅིག་བཅོས་ཏེ་དེ་ནི་བླ་མའི་སྐུ་མདུན་ནས་གདམས་ངག་ཐོབ་སྟེ། གདམས་ངག་ཐོབ་བཅུག་སྟེ་དེ་ནི་དེ་བསྒོམས་ཏེ་ཚེ་གཅིག་ལུས་གཅིག་ལ་སངས་རྒྱས་ཐོབ་པ་ཞིག་བཅོ་ཡིན་བསམ་སྟེ་ཡང་མགོ་ནས་ས་དང་རྡོ་ཀུན་སྐྱ་ལེན་བྱས་དེ་ནི་ཡང་དེ་ཁྱམས་དང་བཙན་ཁང་དེ་ཀུན་ཞལ་ལག་རྒྱབ་ཅེས་དེ་ཚེ་ལུས་ཏེ་ཅི་ད་དེ་ཀུན་ཞལ་ལག་རྒྱབ་ཡིན་ཅེས་ཡོད་ཚུགས། དེ་ཀུན་ཞལ་ལག་རྒྱབ་ཡིན་ཅེས་ཡོད་ཟ་ནས་ད་ཨི་ནི་མང་ཡང་དེ་རིང་སོ་མ་དང་ཡང་ད་རྣམ་ཐར་ང་ཨི་ཚུགས་པ་དང་བཤད་ཚར་དེ་ནོག། དེ་སོང་པ་སང་ད་ཁོང་ངོ་དེ་ཞལ་ལག་རྒྱབ་ཡིན་ཡོད་ཟེར་ནས་དེ་ནས་ཡང་གཞུང་གི་རྔོག་སྟོན་ཆོས་རྡོར་ད་བླ་མ་རྔོག་པའང་བཞུགས་ནོག། ད་ཁོང་བླ་མ་མར་པའི་དེ་ནས་སློབ་མ་གཙོ་བོ་ཞིག་ཡིན་ན་ཡང་གཙོ་བོའི་ནང་ནས་ད་གཙོ་བོ་ཞིག་ཁོང་བཞུགས་ཟེར་ནོག། ད་ཁོང་ཡང་ཁོང་རང་ཡང་ད་སློབ་མ་ཅི་ད་ཁོང་རང་སློབ་མ་དང་དེ་ནས་ཁོང་རང་ཁོང་འབུལ་བ་མང་པོ་ཁུར་ཏེ། བླ་མ་མར་པ་སྐུ་མདུན་ལ་དེ་ནི་དགྱེས་པ་རྡོ་རྗེའི་དབང་ཆེན་ཞུ་བ་སྐྱོད་དོ་ཅི་དོ། དེ་སྐྱོད་དོ་སོང་ཡང་ཡུམ་སོང་ཙོགས་ད། བླ་མ་མར་པ་དེ་ནི་མཁར་ལ་ཟེར་དེ་ནི་ཞབས་ཏོག་ཨི་ཙམ་ཞིག་འགྲུབ་སྟེ་ཡང་གལ་ཏེ་ཆོག་ག་མེད་ན་མ་ཆོག་ག་དེ་ནི་ནོར་རང་ང་དེ་ནི་ཐུགས་དགྱེས་ས་ཡོད་ན་ད་ལན་ཁྱོད་རང་ནོར་ཞིག་ཕུལ་ཏེ་དེ་ནི་དབང་ཐོབ་པ་ཞིག་ཐོབ་ཅེས་ཞིག་ཅོ་གསུངས་ཀྱང་གསུངས་ཏེ་དེ་ནི་གཡུ་ཞིག་ས་རང་གི་ད། གཡུ་ཞིག་ས་དེ་ད་གོ་མ་ཁྱོད་རང་གཡུ་ཕུལ་ཏེ་གཡུ་བོ་ཕུལ་ཏེ་དེ་ནི་འོ་དེ་ཞུ་བ་ཕུལ། དེ་ནི་མ་སལ་ན་ངས་ཡང་ཞུ་བ་དེ་ནི་ངས་ཡང་ཞུ་བ་ཕུལ་གསུངས་ཏེ་དེ་ནི་ཡུམ་ཁོང་རང་ད་གང་ལྟར་འོ་དེ་གཡུ་ཞིག་ཡོད་ཅེས་དེ་ད་གཡུ་དེ་ཡུམ་ཁོ་རང་ཡིན་ཅེས་མ་ནི་བླ་མ་མར་པའི་གཡུ་ཡིན་ཅེས་མིན་ནོ། ཡུམ་ཁོ་རང་ད་ཕག་ནོར་ཙོགས་ཤིག་ཡིན་ཅེས་འདུག། ད་གཡུ་ཆེན་མོ་ཞིག་འོ་ཙུག་དེ་སལ་ཏེ་དེ་ནི། དེ་ནི་ཁོང་འོ་དེ་བླ་མའི་སྐུ་མདུན་ལ་འོ་དེ་ཕུལ་ཏེ་ད་ལན་ངའང་དེ་ནི་དབང་ཅིག་ག་ནས་མི་ས་ལ་མཛད་ཞུས་ཏེ་དེ་ནས་འོ་དེ་གཡུ་ཕུལ་དབང་གྲལ་ལ་བསྡད་པ་སང་དེ་ནི་བླ་མ་མར་པའི་གཡུ་དེ་ལྷོག་ལྷོག་ཅེས་ཡུན་རིང་པོ་གཟིགས་མཁན་གྱི་ད་གཡུ་དེ་དེ་ནི་གཟིགས་ཏེ་སྟེང་ནས་མཐུ་ཆེན་ཁྱོད་རང་གཡུ་དེ་ག་ནས་ཐོབ་གསུངས་ཀྱང་། དེ་ནས་རྗེ་བཙུན་མི་ལ་རས་པས་ང་ཡུམ་མི་སལ་ཞུས་ཀྱང་། དེ་ནས་ཁོང་ཞལ་འཛུམ་ཞིག་མཛད་དེ་འོ་བདག་མེད་མ་བོད་དེ་ཁྱོངས་གསུངས་ཀྱང་། དེ་ནས་ཡུམ་གདན་འདྲེན་ཞུས་ཏེ་ཁྱོངས་པ། དེ་ནས་ད་བླ་མ་མར་པས་གསུངས་ཙོགས་བདག་མེད་མ། དེ་ནས་ང་དང་གཡུ་འདི་གཡུ་བོ་ག་ནས་ཐོབ་གསུངས་ཀྱང་། དེ་ནས་ཡུམ་མི་ཕྱག་མང་པོ་ཕུལ་ཏེ་ད་གཡུ་བོ་དེ་ནི་ཡབ་ཉེ་རང་འབྲེལ་བ་མ་ནི་མེད། གཡུ་བོ་གོ་མ་ང་དེ་ནི་ཨ་མའི་ཨ་ཕ་ཨ་མ་འོ་ནི་དེ་ནི་ཉེ་རང་ས་ད་ང་མནའ་མ་བཏང་ས་ནི་དེ་ནི་ ཨ་བ་ཨ་མའི་ད་བླ་མ་ཁོང་མ་ནི་ཐུགས་གཏུམ་པོ་ཞིག་འདུག། ཐུགས་ཧྲོ་ཧྲན་ཏེ་སྐྱོད་མཁན་ཅིག་འདུག། དེ་ནས་མ་འོངས་པ་ཁྱོ་ཞ་གཉིས་ཀ་ཡང་ཁ་བྲལ་ཅེས་འཁྲུག་པ་འོག་པ་ཤོར་ཏེ་ཁ་བྲལ་ཅེས་དེ་ཟུག་ཁ་བྲལ་ཏེ་ཆ་ན་འོ་དེ་ཟ་ནས་དེ་ནས་གང་ལྟར་ཁྱོད་རང་ཕན་ཅེས། དེ་ཟ་ནས་ཁྱོད་རང་ཕན་ཅེས་སི་ཕི་ཡ་དེ་ནས་ཨི་གཡུ་དེ་ཁྱོད་རང་ཉ་ར་བཅོས་ཏེ་བོར། འོ་སྦས་ཏེ་བོར་ཟེར་ཏེ་དེ་ནས་ཁོ་རང་འོ་ཕག་ནོར་དུ་དེ་ཟུག་ང་ཨ་བ་ཨ་མའི་འོ་སར་ཁ་ནས་ཟུག་ཞིག་ཡིན་ཟེར་ཏེ། ཞུས་ཀྱག། ད་ཡིན་ན་ཡང་ང་རང་ཕག་ནོར་ཞིག་ཡིན་ན་ཡང་ད་བུ་འདི་འོ་མཐུ་ཆེན་ཁོ་སྙིང་རྗེ་དྲགས་ཏེ་ང་རང་བཟོད་མ་ཐུབ། དེ་སོང་པ་ད་ཁོ་ཨ་བཏང་སྟེ་ཡིན། ད་གཡུ་བོ་དེ་ནི་བླ་མ་ཉེ་རང་བཞེས་ཏེ་དེ་ནི་མཐུ་ཆེན་ཁོ་ཨ་དབང་བསྐུར་ཐུགས་རྗེས་འཛིན་པར་མཛད་ཟེར་ཏེ་ཞུས་ཀྱག། དེ་ནས་ཡང་ཡུམ་མེ་ད་སྔོན་མ་ཡིན་ན་དབང་གྲལ་ནས་ཐེངས་མང་པོ་བཏོན་ཏེ་ད་ཁོ་ཅིག་སེམས་སྡུག་མང་པོ་མྱོང་སྟེ་ན་ད་ལན་དེ་ནས་བླ་མ་རྔོག་པ་ཉེ་ཞ་འཁོར་དང་བཅས་པ་ཁྱེད་ཅག་ཚང་མའང་དེ་ནས་ང་མཉམ་པོ་བླ་མ་ཞུ་བ་བོར་རོགས་མཛད་ཟེར་ཏེ་དེ་ནས་ཕྱག་མང་པོ་བསྐོར་ར་ཅིག་ད་དེ་ནས། ཕྱག་མང་པོ་བསྐོར་ར་ཅིག་ད་བླ་མ་མ་ནི་ཐུགས་གཏུམ་པོ་དེ་ནས་མ་ནི་ཐུགས་ཨ་ཟུག་ཙོགས་ཅི་ལོ། ལེམ་ད་ཐུགས་ཁྲོ་མཁན་ཞིག་ཡོད་པ་སང་དེ་ནས་བླ་མ་རྔོག་པ་ཁོང་བླ་མ་རྔོག་པ་འཁོར་དང་བཅས་པ་ཁོང་ངོ་ནས་ཡང་དེ་ནས་ཞུ་བ་གཞན་ཅང་ཕུལ་མ་ནུས་ཀྱག། ད་ལོ་རྒྱུས་མེ་ཟེར་མཁན་ནང་བཞིན་ཞུས་ཏེ་དེ་ནས་ཡུམ་དང་མཉམ་པོ་ཕྱག་བསྐོར་ཏེ་ད་བླ་མ་དེ་ཚོའི་ཞུ་བ་ཕུལ་ཀྱག། དེ་ནས་བླ་མ་མར་པའི་ཞལ་དེ་བླ་མ་མར་པའི་གསུང་བ་མཛད། བདག་མེད་མ་ཁྱོད་རང་ཡང་སྤྱོད་ལུགས་ལ་ལྟ་ན་མ་ནི་གཡུ་བཟང་པོ་གཡུ་རྒྱ་ལ་བོ་མེ་ཤོར་ཅེས་ཟེར། ཙེ་ཡིག་མ་ནི་གཡུ་བཟང་པོ་བོ་མེ་ཤོར་གསུངས་ཏེ་གཡུ་དེ་མགུལ་དུ་ཁོང་རང་མགུལ་ལ་བཏགས་མཛད་དེ། བདག་མེད་མ་ཁྱོད་རང་བསམ་བློ་ཆུང་ཆུང་མ་བཅོ། ཁྱོད་རང་ཡོངས་སུ་རྫོགས་པ་ཁྱོད་རང་ང་དབང་ཆ་བ་ན་ཁྱོད་རང་གཡུ་བོ་ང་དབང་ཆ་ཅི་མེད། དེ་སོང་པ་སང་གཡུ་ཟེར། འོ་གཡུ་དེ་ང་དེ་སོང་པ་སང་གཡུ་ང་རང་ཡིན་ཅི་འདུག། དེ་སོང་པ་སང་ང་རང་ནོར་ཡིན་ཅི་འདུག། ད་མཐུ་ཆེན་ཁྱོད་རང་ནོར་ཡོད་ན་ཁྱོང་། འོ་དེ་མ་ནི་དབང་ཅི་ལོ། ཨི་དབང་གྲལ་ལ་མ་བསྡད་གསུངས་ཀྱག། བཏོན་ཏེ་སོང་གསུངས་ཀྱག། དེ་ནས་ཅི་ལོ་ད་དེ་ཟུག་སོང་བ་ཅིག། དེ་ནས་ད་རུང་རྗེ་བཙུན་མི་ལ་རས་པའི་ཐུགས་བསམ་ལ་དེ་རིང་ད་ཡུམ་ཡང་དེ་ནས་ཞུ་བ་མང་པོ་ཕུལ་ཏེ་ན་གཡུ་ཡང་ཕུལ་ཏེ་ན། དེ་རིང་ད་རུང་ས་ལ་མེད་དེ་བསམ་སྟེ་ཁོང་བཏོན་ཏེ་མ་ཆ་བཞུགས། དེ་ན་ག་བཏོན་ཏེ་མ་ཆ་གང་ལྟར་དབང་གྲལ་ལ་བཞུགས་ས་ནས་ཅི་འདུག། བཞུགས་པ་སང་དེ་ནས་བླ་མ་ཐུགས་ཁྲོས་ཏེ་ཧབ་ཡ་བཞེངས་ཏེ་དེ་ནས། བཏོན་ཏེ་སོང་ཟེར་ན་ཡང་ཁྱོད་རང་བཏོན་ཏེ་མི་ཆ་ཅེས་ཅི་ཡིན། ཁྱོད་རང་དེ་ཚོ་བཏོན་ཏེ་མི་ཆ་ཅེས་ཡུལ་ཅི་ཡོད་གསུངས་ཏེ་འོ་ན་ཁ་བོ་ཅི་ལ་ཁ་བོ་བ་དེ་ནི་ས་ཧྲོས་པ་ནང་བཞིན་ཅིག་བརྡབ་མཁན་ཅིག་དང་ཁ་ཐོག་ཨ་ཟུག་བཅོས་ཏེ་ཅི་ལ་ད་ཅི་བྱ། འོ་ད་ཁོང་གང་ལྟར་བཟུང་སྟེ་ཅིག་མནའ་མ་བཀྱགས་ཏེ་དེ་ནི་ཁ་བོ་ཅིག་བརྡབ་མཁན་ཅིག་འདུག། འོ་དེ་ཡང་དེ་ནི་མ་ནི་ས་ཧྲོས་པ་ནང་བཞིན་ཅིག་བརྡབས་ཏེ་དེ་ནི་ཡང་གན་རྐྱལ་ལ་དེ་ནི་ཡང་ནམ་ལངས་པ་འདྲ་བ་ཞིག་ནམ་ལངས་པ་ཙོགས་ཤིག་དེ་ནི་བརྡབས་ཏེ་འོ་དེ་ནི་ཁོང་ཕྱག་ག་བེར་ཁ་ཞིག་ད་ཟུམ་ཅེས་ཅོ་ཅེས་དོ། བེར་ཁ་ཟེར་རྒྱབ་ཅེས་ཟེར་བེར་ཁ་ཞིག་ཟུམ་ཅེས་ཅོ་ཅེས། དེ་ནི་བླ་མ་རྔོག་པ་ཁོང་གིས་ད་བེར་ཁ་དེ་ཟུམ་མ་བཅུག་པ་དེ་ནི་བླ་མ་རྔོག་པ་ཟུམ་མཁན་ཅིག་དོ། བེར་ཁ་རྒྱབ་མ་བཅུག་པ། དེ་ནི་དེའི་བར་ལ་ཁོང་རྗེ་བཙུན་མི་ལ་རས་པ་ཁོང་འཇིགས་དྲགས་ཏེ་དེ་ནི་ད་རྒྱང་མཐོང་ཆེན་མོ་ཞིག་ཅིག་དོ། དེ་ནི་མཆོངས་ཏེ་དེ་ནི་ཤོར་ཏེ་སོང་མཁན་ཅིག་དོ། དེ་ནི་བླ་མ་ཁོང་རང་ཡང་ད། མ་ནི་འོ་བརྒྱལ་བྱུང་ན་ཡང་མ་ནི་ཐུགས་ཁྲོ་བཞེངས་མཁན་ཙོགས་མཛད་དེ་བཞུགས་སོ་ཙོགས། བཞུགས་ཏེ་ཅི་མ་ནི་དེ་ནི་ཁོང་རང་ཡང་དམིགས་བསལ་དེ་ཙམ་ད་རྒྱབ་གདུང་ཙོགས་ཅང་མ་མཛད་མཁན་ཅིག་ད། དེ་ནི་ད་ཁོང་ཕུ་ར་བ་དེ་ཤོར་ཏེ་སྐྱོད་པ་སང་མ་ནི་སེམས་སྡུག་དྲགས་ཏེ། མ་ནི་ད་མ་ནི་རང་མི་ཅོ་དགོས་ཤེས་འདུག་བསམ་སྟེ་ཡོད་ཟ་ནས་དེ་ནི་ཡུམ་ཡང་མ་ནི་སྤྱན་ཆབ་བཏོན་ནས་ཅིག་ག་ཁོང་ས་སྐྱོད་དེ་ད་ཁྱོད་རང་སེམས་སྡུག་མ་ཅོ། ད་ཁྱོད་སང་ཁྱོད་རང་སང་དེ་ནི་ཤ་ཚ་བ་ཁྱོད་རང་སང་སྙིང་རྗེ་བ་ཞིག་བླ་མ་ཁོང་སློབ་མ་ཞིག་མི་ཐོབ། ད་བླ་མ་གཞན་ལ་ཆོས་ཞུ་བ་ཆ་ན་དེ་ནས་ད་ངས་ཁྱོད་ལ་དེ་མཐུན་རྐྱེན་འགྲིག་ཡིན། ཆོས་རྒྱགས་འགྲིག་ཡིན། འབུལ་ལ་ཡང་ངས་འོ་རང་ཟུག་བཅོ་ཡིན་གསུངས་ཏེ་ད་སེམས་གསོ་མཛད་མཁན་ཅིག་འདུག་རྗེ་བཙུན་མི་ལ་རས་པ། དེ་ནས་ད་སྔོན་མ་ཡིན་ན་ད་ཚོགས་འཁོར་ཅི་ཞིག་མཛད་དེ་ཡིན་ནའང་དེ་ནས་ཡུམ་ཚོགས་འཁོར་རི་གྲལ་ལ་བཞུགས་དགོས་ས་ཅིག་འདུག་དེ་ཉིན་མོ་ཡུམ་ཡང་ཚོགས་འཁོར་ར་མ་ཆ་རྗེ་བཙུན་མི་ལ་རས་པ་ཁོང་སྐུ་མདུན་མཚན་ཚེ་རེ་ད་རྗེ་བཙུན་མི་ལ་རས་པ་ཁོང་མཚན་ཚེ་རེ་ངུས་འདུག་དེ་ནས་ཡུམ་ཡང་ཁོང་མདུན་ལ་མཚན་ཚེ་རེ་ཤུལ་མིན་བཞུགས་ས་ར་ཅིག་འདུག་དེ་ནས་ཡང་ཐོ་རེ་ཚོགས་ཏེ་བླ་མས་དེ་ནས་ཁོང་སྐུ་མདུན་ལ་ཤོག་གསུངས་རག་ཟེར་སོང་། དེ་ནས་ཡང་ཆོས་ཤིག་སལ་གྱི་ཡིན་པས་ནས་བསམ་པས་ཡང་བླ་མ་སྐུ་མདུན་ལ་སྐྱོད་མཁན་ཅིག་འདུག་སྐྱོད་པ། དེ་ནས་བླ་མས་ད་ངས་ཁྱོད་རང་དབང་མ་བསྐུར་ཅེས་པ་དེ་ནས་ཁྱོད་རང་མ་ཐད་ཅེས་དང་ལོག་ལྟ་ཙོགས་བྱུང་ང་གསུངས་ཀྱང་། དེ་ནས་ད་རྗེ་བཙུན་མི་ལ་རས་པས་ཀྱང་ད་བླ་མ་ཉེ་རང་ལོག་ལྟ་དུ་མ་ནི་མ་བྱུང་པ་ཡིན་ན་ཡང་ང་རང་ལས་དང་ད་སྡིག་སྒྲིབ་ཀུན་ཆེན་པོ་ཡོད་པའི་རྒྱུ་མཚན་གྱིས་ཡིན་ན་བསམ་པ་དེ་ཙོགས་ཤིག་འཁོར་ཏེ་མ་ནི་སེམས་སྡུག་ཧྲན་ཏེ་ཞིག་ཡོང་གསུངས་ཏེ་དེ་ནས་ཁོང་འོ་ཟོ་བླ་མའི་སྐུ་མདུན་ལ་ངུས་མཁན་གྱི་འདུག་དེ་ནས་ངུས་པ་དེ་ནས་བླ་མས་ཁྱོད་རང་ང་ས་ཟོ་ངུ་ངུ་ཅང་མི་རྒྱག་ཕི་ལོག་ཏུ་འདི་སོང་ཟེར་ཏེ་ཡང་བཀའ་བཀྱོན་སལ་ལན་ཅིག་འདུག་དེ་ནས་ང་ཡང་ཕི་ལོག་ཏུ་འདི་སོང་སྟེ་མ་ནི་སྙིང་རླུང་ལངས་པ་ལྟ་བུའི་སྡུག་བསྔལ། སྡུག་བསྔལ་ཧྲན་ཏེ་གང་ལྟར་སེམས་ལ་སྐྱེས་མཁན་ཅིག་འདུག་དེ་ནས་ཁོང་བསམ་བློ་ལ་ད་ཁོང་ཐུགས་བསམ་ལ་རྗེ་བཙུན་མི་ལ་རས་པ་ཁོང་ཐུགས་བསམ་ལ་ང་སྡིག་པ་བཅོས་ཟེར་ནས་དེ་ནས་རྒྱགས་དང་དེ་ནས་ཡུམ་བླ་མ་ཕུལ་ཅེས་སི་ཡོན་མང་པོ་ཐོབ། ད་ཆོས་བཅོས་ཟ་ནས་ནོར་ཅི་ཡང་མེད་པ་ཨི་ཟུག་ཞིག་སོང་། ད་སྡིག་པ་བཅོས་ཟ་ནས་དེ་ནས་ང་གསེར་ཙམ་ཞིག་ཡོད། གསེར་ཕུལ་རྒྱུ་ཙམ་ཞིག་ཡོད། དེ་གསེར་ཕེད་ཅིག་ཡོད་ན་ཡང་དབང་དང་གདམས་ངག་ད་ཆོས་གསུམ་ཐོབ་ཀྱི་འདུག་པ་ཡིན་ན་ཡང་། ད་བླ་མ་ཁོང་ང་དེ་ནས་ཕུལ་ཅེས་ཟེར་དེ་ནས་ད་འབུལ་ལ་ཞིག་མེད་ན་ནི་གདམས་ངག་སལ་ཅེས་མི་ནུག་ད་གཞན་མ་ས་ཆ་ནའང་དེ་ནས་ད་འབུལ་བ་ཕུལ་མི་དགོས་མཁན་ནི་བླ་མ་ཞིག་ནི་ག་ནའང་མེད་འགྲོ། དེ་སོང་པ་སང་ད་ནོར་མེད་ན་ནི་ཆོས་སང་ཐོབ་ཤེས་མི་ནུག་ད་ཆོས་མེད་མཁན་ནི་མི་ལུས་ད་ཁོ་མི་ལུས་སྡིག་ཅན་པོ་ཅི་བཅོ་ཡིན་བསམ་སྟེ་ད་དེ་སང་ཁོ་ཤི་ན་རྒྱལ་བསམ་སྟེ། དེ་ཚོ་ཐུགས་བསམ་འཁོར་ར་ཡིན་ཅི་ད། ད་ཙུག་ཅིག་རྒྱལ་ཤེས་འདུག་ཙུག་རྒྱལ་ཤེས་འདུག་བསམ་སྟེ་དེ་ཚོ་གི་ད་ཐུགས་བསམ་མང་པོ་བསམ་ཡིན་ཅི་འདུག་དེ་ནས་ཡང་ཁོང་ཐུགས་བསམ་ལ་ད་ཕྱུག་པོ་ཞིག་དེ་ནས་གཡོག་པོ་བཅོས་ཏེ་ད་དེ་སི་གླ་བོ་བསགས་ཏེ་ཆུ་གླ་བོ་བསགས་ཏེ་དེ་ནས་དེ་གླ་བོ་ཆོས་ཞུ་ཅེས་སི་རྒྱགས་ཙོགས་ཡོན་ཙོགས་དེ་ཚོ་ཞིག་ཐོབ་ན་ཅི་བ་ད་བསམ། ཡང་ན་ནི་ད་ཅི་ལས་ངན་པའི་མཐུ་བཏང་བཏང་སྟེ་ཡོད་པ་སང་ད་ཡུལ་དུ་ཆ་ན་ཡང་འགྲིག་ཅེས་འདུག་དེ་ནས་ཨ་མའང་ཐུག་ཅེས་རག་ཨ་མའང་ཐུག་ནའང་དེ་ནས་ཅི་སེམས་ཐད་ཅེས་རག་དེ་རུ་སོང་སྟེ་དེ་ནས་ནོར་ཡང་ཐོབ་སྲིད་པ་ཡིན་ནོག་ད་གང་ལྟར་ནའང་ཅིག་ཆོས་བཙལ་ཅེས་སི་ཕི་ཡའམ་ཡང་ན་ནོར་བཙལ་ཅེས་སི་ཕི་ཡ་ག་ནི་མེད་ཆ་དགོས་ཤེས་འདུག་བསམ་སྟེ་ཁོང་རང་དེ་ཚོའི་ཐུགས་བསམ་འཁོར་ར་ཡིན་ཅི་ད། ད་ཆ་ནི་ཆ་དགོས་ཤེས་འདུག་དེ་སོང་པ་སང་ད་བླ་མའི་ཕེ་ཁུར་ཏེ་ཆ་ན་ནི་མ་ནི་ཁྲེལ་བ་མ་ནི་ཆ་ཅེས་མི་ནུག་ད་དེ་སོང་པ་སང་ད་ང་རང་ཁོ་རང་ད་དཔེ་ཆ་རེ་བ་ཅིག་འདུག་དེ་དཔེ་ཆ་དེ་ཁུར་ཏེ་དེ་ནི་ཡུམ་ལ་ཡང་དེ་ཉིན་ན་མ་ཞུ་ཅང་མ་ཞུ་ཁ་ཚོམ་བཅོས་ཏེ་དེ་ནི་གང་ལྟར་དོན་དེ་སྐྱོད་མཁན་ཅིག་དེ་ནི་བླ་མའི་གཟིམ་ཁང་ནས། དེ་ནས་ཁོང་དོན་དེ་དེ་ནས་དོན་དེ་སྐྱོད་པ་དེ་ནས་ཧ་ལམ་ལམ་བར་ཞིག་ག་སླེབས་ཟ་ནས་དེ་ནས་ཡུམ་མི་བཀའ་དྲིན། ད་ཡུམ་མི་མ་ནི་ཁ་ཞེ་ཞིམ་པོ་བཏང་མཁན་ཆང་བཏང་མཁན་མ་ནི་ཡ་ཤ་བཅོ་མཁན་སེམས་གསོ་བཅོ་མཁན་དྲན་ཏེ་བླ་མ་ད་ལམ་བར་ཞིག་སླེབས་པ་ཅིག་དེ་ནས་ཁོང་མ་ནི་མ་ཧྲན་ཏེ་ཡུམ་དྲན་ཏེ་དེ་ནས་མ་ནི་ཆ་མི་ཕོད་ཅིག་ཙོགས་ཤིག་དེ་ཚོ་ཞིག་གང་ལྟར་སེམས་འཁྲེང་བ་ཞིག་སེམས་ཆགས་པ་ཞིག་བྱུང་མཁན་ནང་བཞིན་དུ། དེ་ནས་ད་གྲོ་བོ་ལུང་ནས་ཧ་ལམ་ད་སོང་སྟེ་ཉི་མ་ཕེད་ཙོགས་ཤིག་ཆ་ཅིག་ད་གང་ལྟར་ ཁར་ཇི་ཟ་ཅེས་སི་དུས་ཚོད་ཙོགས་ཤིག་ད་སླེབས་ཐོན་ཅི་འདུག། དེ་ནས་དེ་སླེབས་པ་དེ་ནས་ཁོང་ད་མགོ་མ་ཕེ་ཞིག་སློང་མོ་རྒྱབ་མཁན་ཅི་འདུག། དེ་ནས་དེ་དེ་ནས་ད་སྣོད་དེ་ཕེ་ད་ཟན་བསྐོལ་ཅེས་སི་སྣོད་ཙོགས་གཡར་ཏེ་དེ་ནས་ཆུ་མེ་དེ་ཀུན་གྲ་སྒྲིག་བཅོས་ཏེ། དེ་ནས་ཟན་བསྐོལ་ཏེ་བཟོས་ཀྱག། དེ་ནས་དེ་བཟོས་པ། དེ་ནས་ད་ཁོང་ཐུགས་བསམ་ལ་དེ་ཟ་ནས། ངས་ད་ལས་བླ་མ་མར་པ་ཁོང་ཡིན་ད་ཁར་ལས་ཟོག་ཡིན་འགྲོ་ད་ལས་ཙམ་ཞིག་བཅོས་ཏེ་ཡོད་འགྲོ། ད་ལས་ཕེ་ཙམ་ཞིག་ད་བླ་མའི་ཞབས་ཏོག་ཆ་ན་ཡང་ཕེ་ཙམ་ཞིག་ད་ང་རང་ཡི་ཁར་ཇི་ཟ་ཅེས་སི་རིན་ལ་ཆ་ཅེས་འདུག། དེ་རིང་ཡིན་དེ་ནས་ཟན་ཅིག་བསྐོལ་ཅེས་ཕི་ཡ་ང་དཀའ་ལས་བར་དུ་འོ་ཟུག་རྒྱབ་དགོས། དེ་སོང་པ་སང་རྒྱུན་དུ་དེ་ནས་ཡུལ་མི་འོ་ཁར་ཇི་ཞིམ་པོ་དང་དེ་ནས་ཅི་འོ་ཆང་འོ་ཟུག་ཞིམ་པོ་སལ་ཏེ་ང་འོ་ཟུག་ཡ་ཤ་མཛད། ད་དེ་རིང་ང་དོན་དེ་ཡོང་ས་ནས་ཡུལ་མ་ད་ཅི་སྐུ་ཁམས་བཟང་པོ་བཞུགས་ཟེར་ཏེ་ཅི་ཁ་བདེ་ཞིག་ཡང་དེ་ནས་མ་ཁྲིད་ང་ཡོང་སེ་རག་དེ་སོང་པ་སང་ང་མ་མི་ངན་པ་ཞིག་འདུག་བསམ་སྟེ་ཁོ་རང་ཁོ་རང་ཐུགས་ཁྲེལ་ཙོགས་མཛད་མཁན་ཅིག་འདུག། དེ་ནས་ད་ལོག་སྟེ་ཆ་དགོས་ཤེས་མ་ནི་བསམ་པ་ཙོགས་དེ་ཚོ་ཡང་ཁོང་ལོག་སྟེ་ཆ་ཅེས་བསམ་བློ་ཙོགས་འཁོར་བ་ནས་ཅིག་འདུག། ཡིན་ནའང་ད་ཁོང་ལོག་སྟེ་ཆ་ཅེས་སི་སྤོབས་པ་ཙོགས་མ་སྐྱེས་མཁན་ཅིག་འདུག། དེ་ལོག་སྟེ་ཆ་ཅེས་སི་སྤོབས་པ་མ་སྐྱེས། དེ་ནས་ད་ད་ཅི་ཁར་ཇི་བསྐོལ་ཅེས་སི་དེ་སྣོད་དོན་ད་ཡང་ལོག་སྟེ་ཡ་ཟུག་ཅིག་ན་ཁོ་རང་སྦྱིན་བདག་འགྲོ་དུ་སོང་མཁན་ཅིག་ད། དེ་ནས་དེ་ཟ་ནས་ད་མི་རྒན་ཞིག་མི་རྒན་པོ་ཞིག་གིས་དེ་ནས་ཁྱོད་རང་མི་མ་ནི་གཞོན་གཞོན་ཅིག་འདུག། ལས་རིང་པོ་འོང་ཅི་འདུག་པ། དེ་ནས་སློང་མོ་རྒྱབ་སྟེ་ཆ་ཡི་སང་སློང་མོ་རྒྱབ་འདུག་གི་སང་དེ་ནས་ད་རབ་ཁྱོད་རང་ད་ཀློག་ཤེས་ན་ནི་སིལ་ཅེས་ཤེས་ན་ནི་ཆོས་སྟོན། སིལ་ཅེས་མ་ཤེས་ན་ནི་དེ་ནི་ང་ཞའི་གཡོག་པོ་འགྲོ་ཁར་ཇི་དང་གོན་ཆས་དེ་ཀུན་ང་ཞའི་བཏང་ཡིན་ཟེར་ཏེ་ཁྱོད་རང་སིལ་ཤེས་ས་ད་ཟེར་ཏེ་དཔེ་ཆ་བེ་ཆ་སིལ་ཤེས་ས་ད་ཟེར་ཚེ་འོ་ངས་དེ་ནི་རྗེ་བཙུན་མི་ལ་རས་པས་གསུངས་ཀྱག། ང་རྒྱུན་དུ་གཙང་འདུག་ག་ནས་མི་ཞིག་མན། འོ་ངས་སིལ་ཅེས་ཆོས་སིལ་ཤེས་ས་གསུངས་ཀྱག། འོ་དེ་ནས་ད་མ་ཁྲིག་རག་པ་ང་ཞའི་ས་ཞག་ཁ་ཅིག་བསྡད་དེ་དེ་ནས་འོ་ང་ཞའི་ཡིན་ནས་ཆོས་སིལ་ཅེས་ཆོས་སིལ་བཏང་ཅེས་ཡོད་དེ་འོ་སིལ་དེ་ནས་ང་ཞའི་ཉེ་ཞ་ཉེ་རང་དེ་ནས་ཡོན་ཡང་རྒྱལ་ལ་ཕུལ་ཡིན་ཟེར་མཁན་ཅིག་འདུག། མི་རྒད་པོ་དེ་སི། དེ་ནས་ཁྲིག་རག་ཟེར་ཏེ་ཁོང་དེ་ན་བསྡད་དེ་དེ་ནས་བརྒྱད་སྟོང་པ་སིལ་ལ་མཛད་མཁན་ཅིག་འདུག། དེ་ནས་བརྒྱད་སྟོང་པ་སིལ་ལ་ཅིག་ད་བརྒྱད་སྟོང་པ་ན་རྟག་ཏུ་ངུ་ཟེར་མཁན་རྣམ་ཐར་ཅིག་བརྒྱབ་པ། འོ་དེའི་སིལ་ས་ཐུབ་པ་ཅིག་དེ་ནས་ཁོང་དེ་རྟག་ཏུ་ངུའི་རྣམ་ཐར་མཇལ་བ་སང་དེ་ནས་ཁོང་ཐུགས་བསམ་ལ་ད་རྟག་ཏུ་ངུ་དང་ང་ཞ་གཉིས་ཀ་ད་ཆོས་སི་ཕི་ཡ་ཅི་ལོ་ཆོས་ཞུས་ཀ་ད་ཆོས་སི་ཕི་ཡ་གང་ལྟར་ནོར་མེད་མཁན་པོ་ང་ཞ་གཉིས་ཀ་ཙོགས་འདུག། ཁོང་ཡང་ཆོས་ཞུ་ཅེས་སི་ཕི་ཡ་ནོར་མི་ནུག། ང་ཡང་ཆོས་ཞུ་ཅེས་སི་ཕི་ཡ་ནོར་མི་ནུག། ཡིན་ན་ཡང་རྟག་ཏུ་ངུ་ཁོང་ངི་དེ་ནི་ཆོས་སི་ཕི་ཡ་དེ་ནི་ལུས་དང་སྲོག་བློས་བཏང་ཐུབ་ཏོག། དེ་ནི་ཁོང་ངི་ད་གང་ལྟར་རྟག་ཏུ་ངུ་ཁོང་ངི་སྙིང་ཡང་བཏོན་ཏེ། ཅི་ད་སྙིང་བཏོན་ན་ཁོ་ཤི་ཅེས་མ་ནི་མེད་ཀྱག་གོ། སྙིང་ཡང་དེ་ནི་བཏོན་ཏེ་བཙོང་ཅེས་ཐག་བཅད་ཚར་ཏེ་འདུག། ད་ཡི་ཁོང་ངི་ད་དཀའ་བ་སྤྱད་བཟོ་ད་ན་དེ་ནི་ངའི་དཀའ་བ་སྤྱད་མཁན་པོ་ད་མ་ནི་དཀའ་བ་མ་སྤྱད་མཁན་ཙོགས་འདུག་བསམ་སྟེ། འོ་དེ་ནི་ཁོང་ལ་དེ་ཚོ་ཐུགས་བསམ་འཁོར་ཡོང་གི་འདུག། འོ་དེ་ནི་དེ་སོང་པ་སང་ད་བླ་མའི་ཆོས་གནང་སྲིད་པ་ཡིན་ན་གལ་ཏེ་མ་གནང་ན་ཡང་དེ་ནི་ཡུལ་མི་དེ་ནི་བླ་མ་གཞན་མ་ཞིག་དང་ན་ཟུག་གཞན་མ་ཞིག་ས་ལམ་བཅུག་ཅེས་སི་ཞལ་ལྕེ་བཟང་པོ་ཡང་ཡོད་བསམ་སྟེ་དེ་ནི་ཡང་ལོག་སྟེ་ཆ་ཅེས་སི་སྤོབས་པ་སྐྱེས་མཁན་ཅིག་འདུག། དེ་ནི་ཡང་ལོག་སྟེ་སྐྱོད། ལོག་སྟེ་སྐྱོད་པ་སང་དེ་ནི་དེ་ཟེར་ནས་ད་འོ་རྗེ་བཙུན་མི་ལ་རས་པ་ཁོང་དོན་དེ་སོང་སྟེ་མེད་པ་སང་ཡུལ་མི་དེ་ཟེར་ནས་ད་བླ་མ་བཞུགས་མཁན་ཅིག་འདུག། འོ་ད་ནི་ཡབ་ཉེ་རང་ཡང་དེ་ནི་མ་ཐུབ་མཁན་ནི་འདྲ་དེ་ནི་དོན་དེ་སོང་སྟེ་མི་འདུག་མི་རུག། དེ་སོང་པ་སང་ད་ཡབ་ཉེ་རང་མ་ནི་ཐུགས་བདེ་མོ་བཅོས་ཏེ་བཞུགས་པ་མཛད་ཞུས་ཀྱག། སུ་སོང་སྟེ་མི་ནོག་གསུངས་ཀྱག་བླ་མ་ནི། འོ་ན་ཉེ་རང་འདྲ་དེ་ནི་མི་སེ་དེ་ནི་ ཤ་བོ་ཟིན་མཁན་ནང་བཞིན་ཡབ་ཉེ་རང་སྡུག་པོ་བཏང་མཁན་ནི་ད་མཐུ་ཆེན་དེ་མ་གནང་ང་ཞུས་ཀྱག། དེ་ནི་ཁོང་ངོ་དེ་ཞུ་ཅིག་ཞལ་རས་ནག་པོ་མཛད་དེ། དེ་ནི་མིག་ནས་མཆི་མ་ཐོན་ཅིག་བཀའ་བརྒྱུད་བླ་མ་མཁའ་འགྲོ་ཆོས་སྐྱོང་ངའི་སྐལ་ལྡན་གྱི་བུ་ཁུག་ཤོག་ཅིག་གསུངས་ཏེ་དེ་ནི་དབུ་བཏུམས་ཏེ་བཞུགས་ཏེ་ཅི་ད། དེ་ནི་ཁོང་དེ་ཟེར་ནས་ད་ལོག་སྟེ་རྗེ་བཙུན་མི་ལ་རས་པ་ཁོང་ལོག་སྟེ་སྐྱོད་དེ་ད་ཡུམ་མི་ཡུམ་ས་ལེ་བ་ཅིག་དེ་ནི་ཡུམ་མ་ཕྱག་ཕུལ་ཏེ་ཕྱག་ཕུལ་བ་སང་དེ་ནི་ཡུམ་མ་ཧྲན་ཏེ་ཐར་ཏེ། འོ་ད་མ་རྒྱལ་ལ་སོང་། དེ་ན་ལོག་སྟེ་ཡོང་ཅེས་སོང་མ་རྒྱལ་ལ་སོང་། ད་ཁྱོད་རང་བླ་མའི་ཆོས་ཤིག་གནང་ཅེས་སི་རེ་བ་འདུག་ཅི་ཟེར་ན་ངས་ཁྱོད་རང་དོན་དེ་སོང་སྟེ་མི་ནུག་ཟེར་ཏེ་ཞུས་པ་སང་དེ་ནི་ཁོང་སྐལ་ལྡན་ནི་བུ་ཁུག་ཤོག་གསུངས་ཏེ་དེ་ནི་མ་ནི་ཁོང་རང་མིག་ནས་མཆི་མ་འོ་ཟོ་དོན་ནས་མཇལ་འདུག། ཁྱོད་རང་ཕལ་ཆེར་བླ་མའི་ཐུགས་རྗེས་སྒུག་སྟེ་ཡིན་གྱི་འདུག་གསུང་མཁན་ཅིག་ད་ཡོད་མེད། དེ་ནི་རྗེ་བཙུན་མི་ལ་རས་པས་ཁོང་གི་བསམ་པ་ད་ཡི་ད་ཡོད་མེད་ངའི་སེམས་གསོ་བའི་ཟེར་བཏང་སྟེ་ཡིན་འགྲོ་བ་མ་ནི་ད་གལ་ཏེ་དེ་བདེན་པ་ཡིན་ན་ནི་མ་ནི་དེ་སང་ཐ་ཆེ་སེ་སྤེ་ར་ཞིག་མ་ནི་མི་བྱེད་རག་པ་ཡིན་ནའང་ད། འོ་ཅེ་ན་དབང་དང་གདམས་ངག་ད་མི་གནང་ཅེས་ལ་ལྟ་ན་ད་མ་ནི་སྐལ་ལྡན་ད་མ་ནི་མན་མཁན་སྐལ་ལྡན་ཅིག་སྐལ་བ་དང་ལྡན་པ་ཞིག་མ་ཡིན་མཁན་དེ་ནས་ཐག་ཆོད་ཚར་ཏེ་འདུག་བསམ་སྟེ། དེ་ནས་གཞན་ད་གཞན་མ་ཟེར་ཆ་ཚང་ཅང་མེད། ད་ཡི་ཁ་ཆོས་ཡི་ཁ་ནས་དེ་ནས་ཆོས་མ་ཐོབ་ཅེས་སི་ད་སྡུག་པོ་འོང་ཅེས་ཤིག་མ་ནས་ཅང་མི་ནུག་བསམ་པ་ཞིག་བྱུང་མཁན་ཅིག་འདུག་ཁོང་དེ་སང་ན། དེ་ནས་ད་ཡུམ་མི་བླ་མ་ཞུས་བླ་མ་ཡ་ཞུས་མཁན་ཅིག་ད་མཐུ་ཆེན་ཁོ་ང་དང་བློས་བཏང་མ་ཐུབ་པ་ལོག་སྟེ་སླེབས་ལོག་སྟེ་སླེབས་ཟེར་ཏེ་ཞུས་མཁན་ཅིག་ད། དེ་ནས་ལོག་སྟེ་སླེབས་དེ་ནས་ཉེ་རང་སྐུ་མདུན་ལ་ཕྱག་ཕུལ་ལ་བཏང་ན་འགྲིག་ག་ཟེར་ཏེ་ཞུས་ཀྱག། དེ་ནས་བླ་མ་མར་པས་ད་ཁོ་ང་དང་བློས་མ་ཐོང་བློས་བཏང་མ་ཐུབ་པ་ལོག་སྟེ་ཡོང་སྟེ་མ་ན་ཁོ་རང་བློས་བཏང་མ་ཐུབ་པ་ལོག་སྟེ་ཡོང་སྟེ་ན་ཕྱག་ཕུལ་ལ་བཏང་ན་འགྲིག་གསུངས་ཏེ་གསུངས་མཁན་དེ་ལ་དེ་ནས་ཁོ་རྗེ་བཙུན་མི་ལ་རས་པ་ཁོ་རང་དེ་ནས་ཕྱག་ཕུལ་ལ་སོང་སོང་སྟེ་ཕྱག་ཕུལ་ཏེ་དེ་ནས་བླ་མས་གསུངས་ཙང་། མཐུ་ཆེན་ཁྱོད་རང་ད་ཙབ་ཙུབ་པའི་དེ་བློ་མང་པོ་བསམ་བློ་མང་པོ་དེ་ཚོ་མང་པོ་མ་བཏང་། ད་གལ་ཏེ་ཁྱོད་རང་སེམས་གཏིང་ནས་དེ་ཁྱོད་རང་ཆོས་དགོས་ས་ཡོད་ན་ནི་ཆོས་སི་ཕྱིར་ཆོས་སི་ཕི་ཡ་དེ་ནི་ཆོས་ཐོབ་ཅེས་སི་ཕི་ཡ་ནི་ང་སྲོག་ཡང་བཏང་དགོས་ས་ནོག། དེ་སོང་པ་སང་ད་ཁྱོད་རང་ད་ཅི་ལུས་ཏེ་ཡོད་མཁན་ནི་ད་མཁར་ལ་སོང་། མཁར་གུན་བརྩིགས། འོ་དེ་ཚང་མ་བརྩིགས་ཚར་ཅིག་དེ་ནི་ངས་ཁྱོད་རང་འོ་གདམས་ངག་དེ་གུན་བཏང་ཡིན་གསུངས་ཀྱག། དེ་མ་ཡིན་གལ་ཏེ་ཁྱོད་རང་དེ་མ་བརྩིགས་ན་ནི་དེ་ནི་ཅི་ངས་ཁྱོད་རང་རིན་མེད་པ་ཁྱོད་རང་མཁར་གཞིས་བཏང་ཅེས་ཟ་ཟུག་མེད། དེ་སོང་པ་སང་ཁྱོད་རང་ཡང་ཆ་ས་ཅིག་ཡོད་ཅི་འདུག་དེ་ས་སོང་ཟེར་ཏེ་གསུངས་མཁན་ཅིག་ད། དེ་ནི་ཅང་ལན་ནི་ཅང་ཞུ་མ་ཕོད་མཁན་ཅིག་འདུག། མ་ཕོད་ན་དེ་ནི་ཕི་ལོག་ཐོན་ཏེ་ཡོང་ཟེར་ད། དེ་ནི་ཡུམ་མ་ཞུས་ཟེར་ད། ད་ང་ཨ་མ་ཡང་དྲན་ན་རག། དེ་ནི་བླ་མས་ད་ཆོས་ཡང་སལ་ཅེས་མི་ནོག། དེ་ནི་ད་མཁར་ཚར་ཏེ་མཁར་ལ་ཚར་ཏེ་དེ་ནི་ཆོས་སལ་ན་ད་མ་ནི་ད་རིན་ད་ནང་ད་རིན་ཆོག་ཅེས་འདུག་པ་ཡིན་ན་ཡང་མཁར་ལ་ཚར་མཁར་ལ་སོང་ཚར་ཏེ་སྟིང་ནས་ཡང་དེ་ནི་ཆོས་མི་སལ་ཅེས་སི་མ་ནི་སྙད། སྙད་མཛད་དེ་སྙད་ཡང་མི་འདྲ་འདྲ་མི་འདྲ་མཛད་དེ་ཆོས་སལ་ཅེས་མི་རུག། དེ་སོང་པ་སང་ད་ང་ཡུལ་ལོག་སྟེ་ཆ་ཞུས་ཀྱག། དེ་ནས་ཡབ་ཡུམ་ད་ཉེ་རང་ཡིན་ས་སྐུ་ཁམས་བཟང་པོ་བཞུགས་ཟེར་ཏེ་ཕྱག་ཕུལ་ཏེ། དེ་ནས་དཔེ་ཆ་བོ་ཁུར་ཏེ་ཆ་ཅེས་བྱས་ཅིག། དེ་ནས་ཡུམ་མི་ད་གསུངས་ནོག། ད་ཁྱོད་རང་བདེན་བདེན་བུ་ཁྱོད་རང་བདེན། ད་ངས་ཁྱོད་རང་གོ་མ་ངས་ཁས་བླངས་པ་ལྟར་དུ་ངས་བླ་མ་བླ་མ་གཞན་མ་ཞིག་ས་དང་ད་བླ་མ་ཁོང་བླ་མ་མར་པའི་བུ་ཆེན་བླ་མ་མར་པའི་སློབ་མ་གཙོ་བོ་ཞིག་ཡིན་ནོག། དེ་ནི་གདམས་ངག་ཡང་བསམ་གྱིས་མི་ཁྱབ་པ་མང་པོ་ཡོད་ཀྱག། དེ་སོང་པ་སང་ཁྱོད་རང་ད་རྔོག་སྟོན་བླ་མ་རྔོག་པ་ཟེར་ཏེ་དེ་ད་ཅིག་སྔ་ན་བླ་མ་མར་པ་སྐུ་མདུན་ལ་གྱུར་མཁན་འོ་ཁོང་སྐུ་མདུན་ལ་ཁྱོད་རང་ཆོས་ཐོབ་ཅེས་སི་ཐབས་ཤིག་བྱོས་གསུངས་ཀྱག། དེ་དེའི་ཚུགས་པ་ད་གནས་སྐབས་ཁྱོད་རང་ཨི་ཀ་བསྡད་དེ་དེ་ནི་ལས་ཅོ་བ་ཙོགས་ཅོས་ཏེ་འདུག་གསུངས་ཀྱག། དེ་ནས་ཡང་རྗེ་བཙུན་མི་ལ་རས་པ་མ་ཐད་དེ་ཡང་ནོ་ཟོའི་ལས་ཅོ་བ་ཙོགས་ཅོས་ཏེ་དེ་ནས་བཞུགས་མཁན་ཅིག་འདུག། དེ་ནས་ དེ་ནས་ནཱ་རོ་པ་ཁོང་སྤྱིར་བཏང་ནས་ཚེས་པ་10་རིམ་སེ་དེ་ནས་ཚོགས་གཏོར་རྒྱ་ཆེན་མོ་མཛད་ར་ཅིག་ད་ཚོགས་དང་མཆོད་པ་རྒྱ་ཆེན་མོ་མཛད་ར་ཅིག་དེ་དེ་སི་རྒྱུ་མཚན་གྱིས་བླ་མ་མར་པ་ཁོང་ཡང་དེ་ནས་ཚེས་པ་10་ཞག་ཚོགས་གཏོར་རྒྱ་ཆེན་མོ་མཛད་ར་ཅིག་དེ་ནས་དེ་ཟ་ནས་ད་ཡུམ་མི་ནས་ཁལ་རེ་ཡོད་པའི་ནས་ཁལ་རེ་རེ་ཡོད་པའི་དེ་ནི་ཕྱག་མཛོད་ཆེན་མོ་གསུམ་བཙུགས་མཁན་གྱི་འདུག་གསུམ་བཙུགས་ཏེ་དེ་ནི་དེ་གཅིག་པོ་དམག་ཆང་དཀར་པོ། གཅིག་པོ་ཙེག་སླ་པོ། གཅིག་དེ་འབྲིང་འབྲིང་ཞིག་བཅོས་ཏེ་ཆང་སྣ་ཁ་གསུམ་བཙུགས་ཤིག་གང་ལྟར་མཛད་མཁན་གྱི་འདུག་དེ་ནི་ད་དེ་ཆང་བཙོས་ཏེ་དེ་ནི་ཆང་དཀར་ཤོས་དེ་བླ་མ་མར་པ་ཕུལ་མཁན་གྱི་འདུག་དཀར་ཤོས་དེ་བླ་མ་མར་པ་ཁོང་ཕུལ། དེ་ནི་དེ་བླ་མ་ཡུམ་མི་ད་བླ་མ་གྲྭ་པ་གུན་ལ་སལ་ཏེ་བླ་མ་ཞུ་བཅུག་མཁན་གྱི་འདུག་ཡང་ནས་ཡང་དུ་ཡང་ནས་ཡང་དུ་ཞུ་བཅུག་དེ་ནི་ཡུམ་ཁོ་རང་ཡང་མང་པོ་ཞུས་མཁན་གྱི་འདུག་བླ་མ་མར་པ། དེ་ནི་རྗེ་བཙུན་མི་ལ་ཁོ་རང་ཡང་མང་པོ་ཞུས། དེ་ནི་ད་ཆང་འབྲིང་ཡོད་དེ་དེ་གྲྭ་པ་གུན་ལ་འདོན་བཅུག་མཁན་གྱི་འདུག་དེ་ནི་ཆང་སླ་པོ་དེ་ཡུམ་དང་དེ་ནི་རྗེ་བཙུན་མི་ལ་རས་པ་ཁོང་གཉིས་སེ་དེ་ཙེག་ཙེག་འཐུང་མཁན་ཙོགས་ཤིག་བཅོས་ཏེ་ཅི་ལོ་མ་མང་པོ་མ་སོང་ན་འཇུག་ཙེག་ཙེག་འཐུང་མཁན་ཙོགས་བཅོས་ཅེས་མ་ནེ། དེ་ནས་གྲྭ་པ་གུན་ད་ཧ་ལམ་ཟི་རེ་བྱེད་འདུག་དེ་ནས་བླ་མ་ནི་ད་འོ་ཆང་ངི་ཕུད་དེ་ནང་ནས་ད་ཆང་དཀར་པོ་དེ་འདོན་པ་སང་དེ་ནས་དེ་ཙམ་མ་ཡིན་པ་དེ་ནས་ཁོང་ད་ཆང་ཞུ་མཁན་ནང་མང་པོ་སོང་པ་སང་དེ་ནས་མ་ཧྲན་ཏེ་ར་རོས་ཏེ་དེ་ནས་གཟིམ་མཐུག་པོ་ཁུག་ཏེ་འོ་ཙུག་དེ་ནས་དེ་ཟ་ནས་ད་ཡུམ་མི་བླ་མ་ཁོང་རང་ད་དེ་ནས་ཕྱག་དར་ནཱ་རོའི་སྐུ་རྒྱན། ད་ནཱ་རོའི་སྐུ་རྒྱན་ཟེར་ན་དག་ས་ང་ད་ལ་དྭགས་ཀ་དེ་ནས་འོ་སྤྲེལ་ལོ་རིམ་སེ་དེ་ནས་རྒྱལ་དབང་འབྲུག་པའི་མནའ་མ་མཛད་མཁན་ནི་ད་ནཱ་རོ་རྒྱན་དྲུག་དེ་ན་ཡིན་ནོག་ཡ་ལེ། དེ་སོང་པ་སང་ང་ད་དེ་ཀུན་ད་བྱིན་རླབས་ཆེན་པོ་ཡིན་པ་ཧ་གོ་དགོས་ཤེས་ཁག་ཅན་འདུག་ཨ། འོ་དེ་ནཱ་རོ་སྐུ་རྒྱན་དང་དེ་ནས་ཐུགས་དམ་པདྨ་རཱ་ག་དེ་ཀུན་དེ་ནས་བཏོན་ཏེ་ཁྱོངས་ཏེ། དེ་ནས་ད་བླ་མའི་བཀའ་ཤོག་ཡིན་མཁན་ཙོགས་བཅོས་ཏེ་དེ་ནས་སྔན་ལ་ཁོང་ཡི་གེ་ཅིག་སྤྲད་མཛད་དེ་འདུག་དེ་ཡི་གེ་ག་ཁོ་ཡི་དེ་ནས་བླ་མའི་དེ་ཕྱག་རྟགས་འོ་ཅི་འདུག་འོ་ཕྱག་རྟགས་བརྒྱབ་སྟེ། དེ་ནས་དེ་ནཱ་རོ་སྐུ་རྒྱན་དེ་ཀུན་ད་ན་བཟའ་བཟང་པོ་ཞིག་ག་དེ་ནས་བཏུམས་ཏེ་དེ་ནས་དེ་ལ་ཆ་བརྒྱབ་སྟེ་དེ་ནས་དམ་པོ་བཅོས་ཏེ། དེ་ནས་རྗེ་བཙུན་མི་ལ་ཟེར་མཁན་གྱི་འདུག་དེ་ནས་ཡུམ་མི་ད་སོང་ཙུག་ད་ཡི་ཀུན་བླ་མས་བཀལ་ཏེ་བཏང་མཁན་ཙོགས་བཅོས་ཏེ་དེ་ནས་བླ་མ་རྔོག་པ་ཁོང་ཕུལ་ཏེ་དེ་ནས་ཁོང་ཟ་ནས་དེ་ནས་ཆོས་ཞུ་གསུང་བ་འདུག་ཆོས་ཞུ་གསུངས་ཏེ་ད་གང་ལྟར་ཁོང་བླ་མ་རྔོག་པ་ས་ལམ་བཅུག་མཁན་གྱི་འདུག་དེ་ནས་བླ་མ་རྔོག་པ་ས་ལམ་བཅུག་པ་སང་འོ། བླ་མ་རྔོག་པ་ས་ལམ་བཅུག་པ་དེ་ནི་ཁོང་ད་བླ་མ་རྔོག་པ་ས་སྐྱོད་མཁན་གྱི་འདུག་དེ་ནི་ཞག་གཉིས་ཆ་ཅིག་དེ་ནི་ད་ཡུམ་མ་བླ་མའི་ཁྲིད་ཚུགས་ད་དག་ས་མཐུ་ཆེན་ལས་ཅིག་བཅོ་རོགས་ཟེར་ཏེ། དེ་ནི་ཡུམ་མི་ཞུས་ཀྱག་ཁོ་སོང་ཚར་ཏེ་མེད་ག་ནས་ཡིན་ནི་ག་ག་འདྲ་ད་ལས་ཅིག་ཅན་ཁོ་སོང་ཚར་ཏེ་མེད་ད་ཆེན་ཅན་ཡོད་ཀྱག་དེ་མ་ནི་ང་ཅི་ཅང་རྒྱུས་མེད་ཞུས་ཀྱག་ག་སོང་སོང་ཀྱག་ཁོ་ད་ཁར་ལ་ཨི་ཙམ་ཞིག་བཅོས་ཏེ་དེ་ནས་ཆོས་སལ་ལ་མི་འདུག་ཆོས་མ་སལ་བ་ཙམ་མ་ཡིན་པ་བཀའ་བཀྱོན་མང་པོ་དང་དེ་ནས་ཕྱག་དཔེ་མང་པོ་སལ་འདུག་ད་བླ་མ་གཞན་ཅིག་རྩ་ལ་ཆ་ཟེར་ཏེ་ད་སོང་ཚར་ཏེ་མེད་ཞུས་ཀྱག་དེ་ཞུས་པ་དེ་ནས་དེ་ནས་ངས་ད་བླ་མ་ཉེ་རང་ཅིག་ཞུས་ན་ནི་ཡང་ཅི་ལོ་ཉེ་རང་ཅིག་བཀའ་བཀྱོན་དང་ཕྱག་དཔེ་སལ་ཅེས་མ་ནི་ཅང་མི་ནུག་བསམ་སྟེ་ཉེ་རང་ཅང་མ་ཞུས་པ། དེ་ནས་ངས་ད་ཙམ་ཞིག་མ་ཆ་ཟེར་ན་ཁོ་མ་ཉན་ན་འོ་སོང་ཚར་ཏེ་མེད་ཞུས་ཀྱག་དེ་ནས་ཡང་བླ་མ་མར་པ་ཁོང་ཞལ་ལས་ནག་ཐིང་མཛད་དེ། འོ་ད་སོང་སྟེ་ཙམ་ཞིག་སོང་གསུངས་ཀྱག་དུས་ཚོད་ཙམ་ཞིག་སོང་གསུངས་ཀྱག་འོ་མདང་སོང་ཞུས་པ། དེ་ནས་རྩ་ཡིག་གི་ཁོང་ད་ཐུགས་དམ་བཞུགས་བཞུགས་ཏེ། ད་ལན་ཉི་ཕུ་དེ་མ་ཐག་རིང་ཞིག་ཡང་མ་སོང་ཐོག་གསུངས་ཀྱག་དེ་ནས་ད་རྗེ་བཙུན་མི་ལ་རས་པ་ཁོང་འོ་ད་ཡི་ག་བོར་དང་ཁྲིག་ཆ་འདུག་ཡ་རེད། དེ་ནས་བླ་མ་མར་པ་ད་འོ་དེ་རྩ་ཡིག་ཞིག་ཁོང་ཐུགས་དམ་བཞུགས་ཏེ། དེ་ཐུགས་དམ་གཟིགས་མཁན་ཅིག་ལ་ད་ལན་ཉི་ཕུ་དེ་མ་ཐག་རིང་ཞིག་ཡང་མ་སོང་འདུག་གསུངས་ཀྱག་ ཡ་ཇུ་ད་ཡིན་ནའི་ཐུགས་ལ་ཡང་ཐུགས་རེ་ནས་ཞུ་ཅེས་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ད་ང་དང་དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པའི་དགེ་བའི་རྩ་བ་འདི་གཙོས་པའི་དགེ་བའི་རྩ་བ་ཐམས་ཅད་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་ཡོངས་སུ་བསྔོ་བར་བགྱིའོ་བསམ་སྟེ་འོ་དེ་ཚོའི་ཐུགས་བསམ་སལ་ཏེ་དེ་ནས་བསྔོ་བ་མཛད་རོགས། བཀའ་དྲིན་ཆེ།